ລິງໆກັບຟ້າໃສມາກິນ KFC ທີ່ປະເທດໄທ ກິນເຫຼືອ ຈະບໍ່ໃຫ້ເຫຼືອ ຫຼືຈະຫໍ່ກັບບ້ານ ຫໍ່ກັບບ້ານໃຫ້ເບິດ ເພິ່ນວ່າ. ເສຍດາຍຊຽງໃໝ່ນີ້ບໍ່ດີປານໃດ ເປັນຫຍັງຮູ້? ແມ່ນຫຍັງ? ຂໍຊື້ໃຫ້ລາວເອົາໄປຈຸ່ມ. ອໍ ຖ້າໄມ່ເອົາອັນໃຫຍ່ກໍເອົາອັນເລັກໄດ້ໄໝ? ອໍ ຢາກໄດ້ຄັ້ງແລກໃນຊີວິດເນາະ. ຢາກໄດ້ຄັ້ງແລກໃນຊີວິດ. ຂອງຈຸ່ມອະ ຖ້າໄມ່ໃຫ້ອັນໃຫຍ່ກໍໃຫ້ອັນເລັກ. ອໍ ຖ້າໃຫ້ອັນເລັກກໍໃຫ້ຂອງເລ່ນທີ່ມັນເລັກໆ. ໂອ້ ຫົວຈະປວດ. ກາບທັກທາຍສະບາຍດີ ສະບາຍດີກັນ. ສະບາຍດີ ສະບາຍດີ ສຸຂູສຸຄົນ ສະບາຍໝົດສຸຂູສຸຄົນວ່າຊັ້ນ. ມື້ນີ້ເຮົາມາກິນ KFC ອີ່ມແລ້ວ ນີ້ຈະຫໍ່ກັບເຮືອນ ຊິຫໍ່ກັບ ລິງໆກັບຟ້າໃສໄດ້ງົບມາກິນ KFC ໃນຄັ້ງນີ້ ກິນຈົນເຫຼືອເລີຍທຸກຄົນ ຮູ້ໄໝ? ຟ້າໃສເກັບໃສ່ກະເປົາ ມາກິນ KFC ເນາະ ຖ້າວ່າມູນຄ່າເກີນ 500 ບາດ ເຂົາເຈົ້າຈະໃຫ້ຖົງ. ຟ້າໃສກໍຖາມວ່າ ອາຈານ ໃຜຈະເອົາຖົງ? ກໍເລີຍຖາມວ່າ ນ້ອງຢາກໄດ້ບໍ່? ຟ້າໃສວ່າຢາກໄດ້ ກໍເລີຍເອົາໃຫ້ຟ້າໃສຊະເນາະ. ຟ້າໃສໄດ້ຖົງ KFC ໄດ້ກະເປົາເປ້ແລ້ວ. ລິງໆກະເວົ້າບໍ່ຢຸດ ກິນບໍ່ຢຸດ. ຄູອໍຕັ້ງໃຈຈະໃຫ້ລິງໆກັບຟ້າໃສເປັນຜູ້ເວົ້າໃນຄລິບນີ້ ແຕ່ເສຍດາຍມາເປີດຄືນເບິ່ງ ບໍ່ໄດ້ຍິນສຽງຫຍັງເລີຍ ໄດ້ຍິນແຕ່ສຽງແບບບໍ່ມີສຽງຄົນເນາະ ມີແຕ່ສຽງອີ່ຫຍັງຮູ້ ຄູອໍກໍບໍ່ຮູ້ຄືກັນ. ຕອນແລກ ຕອນທຳອິດ ຄູອໍກໍເຊັກສຽງແລ້ວ ມັນດີແລ້ວ. ບາດນີ້ເວລາໃສ່ແລ້ວກໍໄປດົນໆ ແລ້ວວ່າບໍ່ໄດ້ ບໍ່ມີສຽງ. ໂອ້ ລິງໆວ່າເວົ້າຈົນເມື່ອຍ ປ້າອໍ ຄືບໍ່ມີສຽງ ເສຍດາຍສຽງລິງໆ. ລິງໆກັບຟ້າໃສເປັນຜູ້ເວົ້າ ຄູອໍເປັນຜູ້ຖ່າຍຄລິບ ແລ້ວກະເບິ່ງຄວາມໜ້າຮັກຂອງສອງສາວນ້ອຍ. ຄັ້ງແລກທີ່ໄດ້ມາປະເທດໄທ ຟ້າໃສກໍໄປແບບໝັ້ນໃຈ ແບບບໍ່ຢ້ານຫຍັງເລີຍ. ຄູອໍນີ້ເປັນຜູ້ນຳຫຼັງໄປ ຍ່າງບໍ່ທັນ ຟ້າໃສກັບລິງໆພຸ້ນ. ລິງໆກໍເອີ້ນມາ ມາພີ້ວ່າຊັ້ນ ມາສັ່ງ KFC ໃຫ້ໂດມອນ ກ່ອນຈະກັບບ້ານ. ເພິ່ນມາສັ່ງເອງເລີຍໄດ໋ຫັ້ນ ໄປຖາມພະນັກງານພຸ້ນ ເພິ່ນຖາມເອງໄດ໋ຫັ້ນ. ຄູອໍໄປອ່ານຄອມເມັນເນາະ ບາງຄອມເມັນວ່າ ນ້ອງລິງລິງເປັນຄົນເກັ່ງ ພູດເກັ່ງ ຢູທູບນ້ອຍໃນອະນາຄົດເນາະ. ຄູອໍກໍຫວັງວ່າລິງລິງຈະໄດ້ເປັນຢູທູບເບີນ້ອຍໃນອະນາຄົດ. ຄູອໍຂອບຄຸນຂອບໃຈທຸກໆຄອມເມັນເນາະ ທີ່ເອັນດູຟ້າໃສ ແລະ ລິງລິງ. ນາງວ່າ ດູປ້າອໍ ເມື່ອກີ້ເຮົາກິນເປັບຊີ ເຮົາບໍ່ໃສ່ ເຮົາບໍ່ເອົາຝາມາໃສ່ວ່າຊັ້ນ. ຟ້າໃສກໍເອົາບິນມາໃຫ້ຄູອໍເບິ່ງ. ນີ້ເຮົາສັ່ງວ່າເຮົາຈະໄດ້ອັນດັບທີເທົ່າໃດ ນ້ອງໆກໍມາຢືນຖ້າ ໄດ້ເຄື່ອງແລ້ວເຮົາກໍພາກັນອອກໄປ ຊິພາລິງລິງກັບຟ້າໃສຍ່າງເລາະຢູ່ໂລຕັດ. ສິ່ງທີ່ເສຍດາຍກໍຄືສຽງຂອງລິງລິງກັບຟ້າໃສ. ກ່ອນຈະໄດ້ຍິນສຽງຟ້າໃສນີ້ບໍ່ແມ່ນງ່າຍ ແຕ່ວ່າສ່ວນຫຼາຍກໍຈະແມ່ນລິງລິງເນາະ ລິງລິງນຳພາພຸ້ນ. ຟ້າໃສກໍດີໃຈໄດ້ກະເປົາ ກະເປົາ KFC ງາມຢູ່. ຄູອໍກໍໄດ້ມາພາກສຽງ ເສຍດາຍແທ້ເສຍດາຍວ່າ ເສຍດາຍສຽງລິງລິງກັບຟ້າໃສໃນຄລິບນີ້. ອຸດສ່າໃຫ້ລິງລິງກັບຟ້າໃສເປັນຄົນເວົ້າ ເປັນຄົນນຳທາງ ສອນລິງລິງກັບຟ້າໃສເດີນ ຫຼືວ່າທ່ຽວໃນໂລຕັດ. ອັນນີ້ກໍຖ້າ KFC ໃຫ້ນ້ອງໂດມອນ ຂອງລິງລິງກັບຟ້າໃສກິນ ກິນອີ່ມຈົນເຫຼືອ ແລ້ວກະຫໍ່ກັບເຮືອນ. ພາລິງລິງກັນ ຕັ້ງແມ່ນຄູອໍພາລິງລິງກັບຟ້າໃສມາທ່ຽວ ຫຼືວ່າລິງລິງກັບຟ້າໃສພາຄູອໍມາທ່ຽວ ບໍ່ຮູ້ເລີຍ. ເພິ່ນນຳໜ້ານຳທາງ ເພິ່ນເຫັນເພິ່ນກະຖາມອັນໃດ ເຫັນອັນໃດກະຖາມ ຢາກຮູ້ຢາກເຫັນ. ລິງລິງກະຢາກໄດ້ກາຕູນ ເວົ້າໃຫ້ຄູອໍວ່າ ຊື້ໃຫ້ແດ່ ຊື້ໃຫ້ເປັນທີ່ລະນຶກວ່າຊັ້ນ ບໍ່ໄດ້ອັນໃຫຍ່ກະຂໍໃຫ້ຊື້ໂຕນ້ອຍກະໄດ້ວ່າຊັ້ນ. ສຸດທ້າຍຄູອໍກະບໍ່ຊື້ເນາະ ເພາະວ່າງົບທີ່ຜູ້ໃຫຍ່ໃຈບຸນເພິ່ນເອົາໃຫ້ມາ ຄູອໍຈ່າຍຄ່າເອກະສານ ຄ່າເດີນທາງ ຄ່າຮູບ ຄ່າລົດ ຄ່າກິນເນາະ ຫຼາຍຢ່າງ ຈົນເກີນງົບທີ່ຜູ້ໃຫຍ່ໃຈບຸນເພິ່ນເອົາໃຫ້ເນາະ. ນີ້ ຟ້າໃສກະໄດ້ກະເປົາ KFC ກະເປົາ KFC ກະດີໆ ຍີ່ຫໍ້ດີເນາະ. ພຸ້ນ ລິງລິງກັບຟ້າໃສພຸ້ນ ເສຍດາຍ ນາງເວົ້າ ແລ້ວກະຕອນທຳອິດນາງວ່າ ລິງລິງວ່າ ເອົາລົດເຂັນ ຢາກໄດ້ລົດເຂັນ ແລ້ວຂໍຖາມວ່າ ຈະຍູ້ແພບໍ່ ເຮົາຈະບໍ່ໄດ້ຊື້ເຄື່ອງຫຼາຍ. ນາງກໍພາຟ້າໃສມາເອົາກະຕ່າໄວ້ຈະໃສ່ເຄື່ອງພຸ້ນ. ນາງເປັນຜູ້ເວົ້າ ໂອ້ ເສຍດາຍສຽງນາງເວົ້າ ເວົ້າເປັນພາສາໄທໝົດ ນາງບໍ່ເວົ້າພາສາລາວເລີຍ. ນາງເວົ້າເປັນຕາຮັກຕາແພງ. ນີ້ຄູອໍບໍ່ໄດ້ອວຍລິງລິງກັບຟ້າໃສເດີ ຄູອໍເວົ້າຄວາມຈິງ. ເສຍດາຍເນາະ ກວ່າຊິໄດ້ສຽງຟ້າໃສກັບລິງລິງມາພາກ ມາເວົ້າໃນຄລິບ ພໍມາເປີດຄລິບເທົ່ານັ້ນແຫຼະທຸກຄົນ ບໍ່ມີສຽງ. ໂອ້ ເປັນນຳໄມຂອງຄູອໍເນາະ ມັນຈະບໍ່ດີ ຫູມັນໃກ້ຊິພັງແລ້ວ ກໍຮູ້ສຶກວ່າເສຍດາຍ. ລິງລິງກໍມາເວົ້າ ປ້າເອີຍ ຫຼານເວົ້າຈົນເມື່ອຍ ລິງລິງເວົ້າຈົນເມື່ອຍ ຄືບໍ່ມີສຽງລິງລິງວ່າຊັ້ນ. ຄູອໍກໍປອບໃຈລິງລິງວ່າ ນີ້ນາງອະທິບາຍວ່າ ໂຕນີ້ນາງເຄີຍເຫັນຢູ່ຕິກຕັອກ ດັງຢູ່ຕິກຕັອກເດ້. ລິງລິງນີ້ຮູ້ຫຼາຍກວ່າຄູອໍເນາະ ຫຼາຍສິ່ງຫຼາຍຢ່າງຢູ່ໃນໂລຕັສນີ້ ລິງລິງຮູ້ຫຼາຍກວ່າຄູອໍຊ້ຳ. ຟ້າໃສເຖິງຈະບໍ່ເຄີຍມາຈັກເທື່ອເນາະ ລິງລິງເຄີຍມາແລ້ວເທື່ອໜຶ່ງ ແຕ່ກໍບໍ່ໄດ້ມາສຳຜັດແບບນີ້ ຫຼາຍແບບນີ້ຫັ້ນນະ. ລິງລິງເຄີຍມາຕອນຄູອໍພາແມ່ມາກວດສຸຂະພາບຢູ່ຄລີນິກ ແລ້ວມາຄັ້ງນີ້ຄູອໍກໍພາລິງລິງກັບຟ້າໃສມາກິນ KFC ແລ້ວກໍມາເອົາຢາເນາະ ມາຕໍ່ຢາຄູອໍອີກຕົວໜຶ່ງ ຢານີ້ ລິງລິງອະທິບາຍ ແລ້ວກໍວ່າຢາກໄດ້ແບບນີ້ແບບນີ້ ລິງລິງຮູ້ ອັນໃດລິງລິງຮູ້ ລິງລິງກໍບອກຟ້າໃສ ແລ້ວກໍແນະນຳບອກຄູອໍວ່າ ຂະໜາດຄູອໍຍັງບໍ່ຮູ້ໄດ້ວ່າ ແມ່ນຫຍັງຮູ້ ຊອງຊັນສຸ ແມ່ນຫຍັງຮູ້ ອັນນີ້ວ່າຊອງຊັນສຸວ່າຊັ້ນ. ຢູ່ໃນນີ້ມີຮູບ ເອົາໄວ້ໃສ່ພວງກຸນແຈກໍໄດ້ນີ້ ຄວາມເພິ່ນວ່າ ເພິ່ນວ່າເພິ່ນເບິ່ງຢູ່ໃນຕິກຕັອກ ມາມ່າໂຕນີ້ດັງຢູ່ໃນຕິກຕັອກ ຂະໜົມແບບນີ້ດັງຢູ່ໃນຕິກຕັອກ ເພິ່ນຮູ້ເບິດ. ແລ້ວກໍບໍ່ແປກໃຈເນາະ ທີ່ວ່າລິງລິງເວົ້າພາສາໄທໄດ້ ເພາະວ່າລິງລິງກໍເບິ່ງກາຕູນ ຫຼືວ່າເບິ່ງຊ່ອງດາລາຂອງຄົນໄທຫັ້ນນະເນາະ. ລິງລິງກໍຮຽນເວົ້າພາສາໄທໄປພ້ອມ. ລິງລິງເປັນຜູ້ເວົ້າພຸ້ນ ຟ້າໃສ ເສຍດາຍ ກວ່າຈະໄດ້ຍິນສຽງຟ້າໃສເວົ້າ ສຸດທ້າຍມາເປີດສຽງແລ້ວບໍ່ມີສຽງຟ້າໃສກັບລິງລິງ. ຟ້າໃສກັບລິງລິງກໍຕຳໜິຄູອໍໜ້ອຍໜຶ່ງ ຕຳໜິ ຄູອໍກໍຍອມຮັບເນາະ ຍອມຮັບຜິດວ່າ ຄູອໍກໍບໍ່ຄິດບໍ່ຝັນວ່າໄມຂອງຄູອໍຈະບໍ່ດັງຫັ້ນນະ. ແລ້ວກໍຄູອໍມາເບິ່ງ ລິງລິງວ່າຢາກໄດ້ຂະໜົມ ມາເຫັນຂະໜົມວ່າ ຂະໜົມນີ້ດັງຢູ່ໃນຕິກຕັອກ ປ້າອໍ ລິງລິງຢາກໄດ້ວ່າຊັ້ນ. ຄູອໍກໍຊື້ໃຫ້ລິງລິງແດ່ ໃຫ້ຟ້າໃສແດ່ ເນາະ ງົບທີ່ຜູ້ໃຫຍ່ໃຈບຸນເອົາໃຫ້ຈົນວ່າບໍ່ພໍ ແຕ່ຄູອໍກະເຫັນລິງລິງກັບຟ້າໃສມີຮອຍຍິ້ມ ມີຄວາມສຸກ ກໍກະດີໃຈພຸ້ນ. ນາງເວົ້າຈົນບໍ່ຢຸດ ຄໍກໍມີແຕ່ຖ່າຍຄລິບໄປນຳ ບໍ່ໄດ້ເວົ້າຫຍັງຫຼາຍ ມີແຕ່ລິງລິງເປັນຜູ້ເວົ້າຫຼາຍເນາະ. ລິງລິງເວົ້າຫຼາຍກວ່າໝູ່ ຟ້າໃສກໍບໍ່ຄ່ອຍຈະໄດ້ເວົ້າ ເພາະວ່າບໍ່ແພ້ລິງລິງ ລິງລິງເວົ້າກ່ອນ. ອັນໃດນາງກໍວ່າ ບາງອັນນາງກໍວ່າຮູ້ ອັນໃດນາງຮູ້ ນາງເຄີຍເຫັນ ນາງເຄີຍເຫັນຢູ່ໃນຕິກຕັອກ ຢູ່ໃນຢູທູບຫັ້ນນະ ນາງກໍບອກ ເພິ່ນຊື້ເຂົ້າໜົມ ກັບມາຊື້ຢູ່ບ້ານມັນແພງ ນາງວ່າ. ນາງກໍຮູ້ໄດ້ວ່າຢູ່ບ້ານເຮົາມັນແພງ ຊື້ຢູ່ນີ້ຍັງຖືກ ຊື້ເອົາໄປຕ້ອນພໍ່ຕ້ອນແມ່ເນາະ ເອົາໄປຕ້ອນຄຸນຕາຄຸນຍາຍ. ລິງລິງເອີ້ນແມ່ຂອງຄູອໍ ແທນທີ່ລິງລິງຈະເອີ້ນວ່າຍາຍເນາະ ບາງເທື່ອລິງລິງກໍເອີ້ນຍາຍ ບາງເທື່ອລິງລິງກໍເອີ້ນວ່າແມ່ຄືຄູອໍ ເພາະວ່າລິງລິງເປັນລູກກຳພ້າເນາະທຸກຄົນ. ລິງລິງເປັນລູກກຳພ້າ ພໍ່ເສຍຕັ້ງແຕ່ນ້ອຍ ຕັ້ງແຕ່ອາຍຸ 3 ຂວບ 4 ຂວບ ລິງລິງຍັງນ້ອຍເນາະ ພໍ່ກໍເສຍ ແລ້ວກໍແມ່ກໍບໍ່ໄດ້ຢູ່ເຮືອນນຳຄຸນຕາຄຸນຍາຍ. ລິງລິງກໍຢູ່ນຳຄຸນຕາຄຸນຍາຍ ແລ້ວກະຄູອໍກໍລັກຖາມລິງລິງວ່າ ຖ້າມີຄົນມັກ ຫຼືວ່າມີຄົນຮັກຄົນມັກ ຫຼືວ່າແມ່ຈະສ້າງຄອບຄົວໃໝ່ ລິງລິງຈະວ່າແນວໃດ? ລິງລິງກໍວ່າ ແລ້ວແຕ່ແມ່ ເພາະວ່າລິງລິງກໍຢາກມີພໍ່ຄືຄົນອື່ນ ເພິ່ນວ່າຊັ້ນ. ເດັກນ້ອຍ ບອກປ້າອໍຊອກລຸງໃຫ້ກໍບໍ່ຊອກ ປ້າອໍກໍບໍ່ຊ່າງຊິເວົ້າຕໍ່ເລີຍ. ລິງລິງເປັນຄົນທີ່ເວົ້າເກັ່ງວ່າຊັ້ນຊະ ຮອດຄູອໍຍັງຍອມຮັບເລີຍ ເວົ້າບໍ່ເກັ່ງທໍ່ລິງລິງ. ແບບອັນໃດກະບາງເທື່ອຄືຢູ່ໃນຮ້ານ KFC ຄູອໍຍັງບໍ່ຮູ້ ຄູອໍຍັງໄປກິນແລ້ວ ຄູອໍຍັງບໍ່ຮູ້ວ່າເຮົາຕ້ອງເອົາຊອດມາກິນກັບ KFC. ພໍພາກັນກິນໄດ້ສອງສາມຄຳ ລິງລິງກໍຄິດອອກວ່າ ມັນບໍ່ມີຊອດ ເຮົາຈະກິນໄດ້ແນວໃດ? ຕ້ອງມີຊອດ ກິນ KFC ຕ້ອງມີຊອດ. ລິງລິງກໍພາໄປເອົາ ລິງລິງຍັງຮູ້ບ່ອນເອົາກວ່າຄູອໍ ຄູອໍຍັງບໍ່ຮູ້ບ່ອນເອົາຊ້ຳ. ແລ້ວກະເຄື່ອງດື່ມຄືນ້ຳເປັບຊີ ນ້ຳແຟນຕາ ທີ່ໄປກົດ ລິງລິງກໍໄປກົດ ແລ້ວກະເອົາຫຼອດເນາະ ພາສາລາວເຮົາເອີ້ນວ່າທໍ່ ພາສາໄທກໍຈະວ່າຫຼອດ ຫຼອດດູດນ້ຳເປັບຊີຫັ້ນ. ລິງລິງກັບຟ້າໃສກໍໄປກົດ ຄູອໍກໍສະໜັບສະໜູນເນາະ ໃຫ້ລິງລິງກັບຟ້າໃສຮຽນຮູ້. ຖ້າມື້ໃດບໍ່ມີຄູອໍໄປນຳຫັ້ນນະ ລິງລິງກັບຟ້າໃສກໍຈະໄດ້ຮູ້ວ່າ ມາແລ້ວເຮັດແນວໃດ ຈະໄດ້ຮູ້ທັນ. ລິງລິງກັບຟ້າໃສຍັງບໍ່ເຄີຍໄປຂຶ້ນຄັນໄດເລື່ອນ ຫຼືວ່າບັນໄດເລື່ອນ ບໍ່ເຄີຍໄປຂຶ້ນລິບຈັກເທື່ອເນາະ. ຖ້າມີໂອກາດຢາກພາລິງລິງກັບຟ້າໃສໄປທ່ຽວທະເລ ໄປຂຶ້ນບັນໄດເລື່ອນ ໄປຂຶ້ນລົດໄຟຟ້າຢູ່ກຸງເທບ. ລິງລິງວ່າໄປກຸງເທບຊວນລິງລິງໄປແດ່ວ່າຊັ້ນ. ລິງລິງບໍ່ມີພາສປອດເນາະ ໄປບໍ່ໄດ້. ຟ້າໃສກໍຍັງບໍ່ມີພາສປອດ ໄປບໍ່ໄດ້. ແລ້ວກໍມາເຫັນຄອມເມັນໜຶ່ງ ເພິ່ນວ່າ ນ້ອງໆມາແບບນີ້ຫັ້ນນະ ໄດ້ໃບອະນຸຍາດຈາກພໍ່ແມ່ລະບໍ່? ພໍ່ແມ່ຂອງນ້ອງໆເນາະ ຢູ່ໄກ. ລິງລິງກໍສ່ຳກັບວ່າເປັນລູກຂອງຄູອໍເນາະ ເປັນຫຼານຂອງຄູອໍ ຢູ່ເຮືອນນຳຄູອໍ ແລ້ວກະຢູ່ໃນການປົກຄອງ ການເບິ່ງດູແລຂອງຄູອໍຫັ້ນນະ. ແລ້ວກະຄູອໍມາໃນຄັ້ງນີ້ ຄູອໍກໍບໍ່ໄດ້ໃສ່ພາສປອດເນາະ ຄູອໍໃສ່ໃບຜ່ານແດນສີຂາວ ເພື່ອຕິດຕາມລິງລິງກັບຟ້າໃສ ເພາະວ່າອາຍຸຍັງບໍ່ຮອດ 12 ປີຫັ້ນນະ ເຂົາເຈົ້າຈະໃຫ້ມີຜູ້ຕິດຕາມເນາະ. ຄູອໍກໍເລີຍເຮັດໃບສີຂາວ ໃບຜ່ານແດນ ເພື່ອຕິດຕາມລິງລິງກັບຟ້າໃສ. ເສຍດາຍ ລິງລິງກັບຟ້າໃສມາຊຸດນີ້ບໍ່ໄດ້ໄປນັ່ງລົດ ຫຼືວ່າໄປຫຼິ້ນຢູ່ໃນໂລຕັດ ມັນຈະມີບ່ອນນັ່ງລົດ ຂັບລົດຫຼິ້ນຫັ້ນນະ. ຄືຕອນນ້ອງພຸດກັບນ້ອງເຈິນຫ່ວງມາ ເຂົາເຈົ້າໄດ້ຫຼິ້ນເນາະ ໄດ້ຂຶ້ນໄດ້ຫຼິ້ນເກມຢູ່ໃນໂລຕັດ ລິງລິງກັບຟ້າໃສບໍ່ໄດ້ໄປ ຄູອໍກໍເສຍດາຍ ຊາຍ້ອນຄູອໍໄປເອົາຢາຢູ່ໂຮງພະຍາບານເນາະ ຄູອໍໄປກວດ ເຂົາເຈົ້າຍັງຈະໃຫ້ຄູອໍເຈາະເລືອດ ແລ້ວກໍອັອກຕຣາຊາວຫົວໃຈ ຫຍັງຄູອໍກໍບໍ່ຮູ້ ແບບກວດຫົວໃຈຫັ້ນນະ ແຕ່ຄູອໍຂໍເຂົາເຈົ້າວ່າ ມາລອບໜ້າຄ່ອຍກວດ ຄ່ອຍເຈາະເລືອດ ເພາະວ່າຊຸດນີ້ຊິພາຫຼານມາທ່ຽວ ພາລູກສິດມາທ່ຽວເດ້ ແລ້ວກໍຢ້ານຕອນກັບແລ້ວບໍ່ມີລົດ ຢ້ານຈະບໍ່ທັນລົດ ມັນຊິຄ່ຳ. ທ່ານໝໍເພິ່ນກໍວ່າ ຊັ້ນກະໂອກາດໜ້າ ຫຼືວ່າຄິວຕໍ່ໄປ ແລ້ວຈຶ່ງໃຫ້ຄູອໍມາເຮັດບັດດຽວລວມກັນເລີຍ ກະມາຕໍ່ຢາພ້ອມຫັ້ນນະ. ພຸ້ນ ລິງລິງເຫັນອັນໃດກະແລ່ນໃສ່ ແລ່ນໃສ່. ຄູອໍສ່ຳກັບຜູ້ທີ່ແບບມາທ່ຽວນຳ ຜູ້ມາຮັບໃຊ້ເຈົ້າຍິງສອງຄົນເນາະ ເຈົ້າຍິງນ້ອຍສອງຄົນພຸ້ນ ຍັງບໍ່ແລ້ວກັບອັນຕຸກກະຕານີ້. ລິງລິງຢາກໄດ້ແທ້ ຢາກໄດ້ວ່າ ຟ້າໃສນີ້ຖາມເຄື່ອງອັນໃດກໍວ່າບໍ່ຖືກໃຈ ຄູອໍກໍບໍ່ຮູ້ຈະຊື້ເນາະ. ແລ້ວກະໄດ້ກະເປົາອັນ KFC ກໍດີໃຈແທ້ວ່າ ລິງລິງຢາກໄດ້ໂຕນີ້ ວ່າບໍ່ໄດ້ອັນໃຫຍ່ກໍຂໍເອົາອັນນ້ອຍ. ພໍມາເບິ່ງເງິນແລ້ວ ໂອ້ ກາຍງົບແລ້ວ ຄູອໍກໍເລີຍແຮງບໍ່ມີອັນຊິໃຊ້ຈ່າຍເດ້ ກໍເລີຍຂໍລິງລິງມື້ໜ້າ ຖ້າລິງລິງຕັ້ງໃຈຮຽນ ຮຽນໃຫ້ເກັ່ງ ດຽວຖ້າມີງົບມີເງິນ ໄດ້ເງິນ ຄູອໍຄ່ອຍຊື້ໃຫ້ ວ່າຊັ້ນ. ນາງກໍຟັງຄວາມ ຕອນໃດນາງກໍຫາກຟັງຄວາມຢູ່ ໃຫ້ນາງເຮັດຫຍັງເນາະ ນາງກໍເຮັດ. ວ່ານີ້ປ້າຊື້ໃຫ້ບໍ່ໄດ້ ນາງກໍຈຳເປັນອົດທົນ ລິງລິງກໍອົດທົນໄວ້ ນາງກໍຮູ້ຕົວວ່າເປັນລູກກຳພ້າ ຢູ່ນຳປ້າ ຢູ່ນຳຕາຍາຍ ປ້າເບິ່ງແຍງເນາະ ປ້າລຸງເບິ່ງແຍງນ້ອງຊາຍຫຼ້າ. ຄູອໍກໍບອກລິງລິງວ່າ ຄູອໍກໍຍັງສົ່ງລຸງ ນ້າເນາະ ນ້າບ່າວຮຽນ ສົ່ງລຸງຮຽນ ສົ່ງນ້າບ່າວຮຽນແລ້ວ ດຽວປ້າມີເງິນແລ້ວ ຢາກໄດ້ຫຍັງ ດຽວປ້າຄ່ອຍຊື້ໃຫ້ ເທົ່າທີ່ປ້າຈະຊື້ໄດ້. ສິ່ງສຳຄັນຄືໃຫ້ຮຽນ ຕັ້ງໃຈຮຽນໃຫ້ເກັ່ງໆ. ລິງກັບຟ້າໃສມາຕະລຶງວ່າ ໂອ້ ປະຕູຄືວ່າເປີດເອງ ອຶ້ງເລີຍ ເຫັນປະຕູເປີດເອງ ໂດຍທີ່ບໍ່ມີຄົນເປີດ. ແລ້ວກໍເບິ່ງ ເວົ້າແລ້ວເວົ້າອີກວ່າ ໂອ້ ປະເທດໄທສະອາດແທ້ ບໍ່ມີຂີ້ຝຸ່ນ ບໍ່ມີຂີ້ເຫຍື້ອ ວ່າຊັ້ນ. ຝາກທຸກຄົນເນາະ ກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລ ກົດແຊ ຄອມເມັນ ເປັນກຳລັງໃຈໃຫ້ລິງລິງກັບຟ້າໃສເນາະ. ຖ້າເຮັດຜິດພາດບ່ອນໃດ ຂໍໂທດຂໍອະໄພນຳ. ຄູອໍກໍອ່ານທຸກຄອມເມັນເນາະ ຄອມເມັນທີ່ທຸກຄົນໄດ້ຄອມເມັນ ບໍ່ວ່າຈະຄອມເມັນໃຫ້ກຳລັງໃຈ ຫຼືວ່າໃຫ້ຄຳແນະນຳ ຕຳໜິຕິຊົມ. ລິງລິງກັບຟ້າໃສມາຕະລຶງ ມາອຶ້ງ ປະເທດໄທຈະເລີນ ໂອ້ ບໍ່ມີຂີ້ເຫຍື້ອ ສວຍງາມ ຢາກມາອີກ. ເພິ່ນວ່າຂອບຄຸນຂອບໃຈຄຸນລຸງທີ່ໃຫ້ງົບມາທ່ຽວໃນຄັ້ງນີ້. ລິງລິງກໍເວົ້າເປັນພາສາລາວແດ່ ເປັນພາສາໄທແດ່ ແຕ່ເສຍດາຍສຽງຂອງລິງລິງກັບຟ້າໃສມັນຫາຍເນາະທຸກຄົນ ເພາະວ່າໄມຄູອໍບໍ່ດີ ຄືດັ່ງທີ່ທຸກຄົນໄດ້ຍິນນີ້ແຫຼະ ມັນອອກສຽງມັນຍັງຫູດໆ ຄູອໍກໍເລີຍໄດ້ມາພາກສຽງເນາະ. ສຳລັບຄລິບນີ້ເຮົາຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າ ບາຍບາຍ.